ትረይ መቆሮም ነገኩም ቴሌቪዝዮን ኤርትራ ታበለለኩም ሓይሳም ወሓይሳት መጣበለትና። السلام عليكم። ምን ልነት ሌና እግል ዮም ሴዱል ያላ አክባር ልግልኩም መሐመድ ጅማ መሐመድ አመራና ካሰልፍ ላባ ያርሱ። ብምዴረት አቁርጠት ፈዓልያት በራምጅ ዐማር ለለሀድግ ለቃቀባ። እት ጋሽ አንሳር ዲብ ተዕሊም መጃገረት እግል ልግባእ ለሰደ ማሕበር ኮማት ገባ። ሸባባት ግንዳዕ ኬዋ ሰርጉሎ ኣለዉ። ፈረንሳ ዲብ መንጠቀት ምውዳእ ጸሓይ አፍሪቅያ ሐምለት ዐስከርየት ተደቅብ። ጃምዐት ድወል ዐረብ መትነፋዕ ጋዝ ስሙም ክምሰል ትትቃወም አከደት። ጃፓን ወቻይና ዕላቀት እቅትሳድን እግል ለአተርድ አተፋቀያ። ዲብ ምዴረት አቁርደት ዲብ ፈዓልያት ለትኤተነ በራምጃት አዕማር ሐዞት ሽቅል ወመሻረከት መዓያ ለለሀድግ ልቃእ ምስል ስካን መዲነት አቁርደት ገብአ። ሙዲር ምዴርየት አሰይድ ኢሳቅ ጦም ለበርናምጅ ዲብ ዕሸሽ ለአዳርሰ ለሀለያ መዳርስ አወለይት ደረጀት እግል ልትበነያ፣ አሳነዮት ከሌብ ወብዕድ ብንየት ተሕትየት እተ ክምሰልሁመ አርህዮ ጭቁረፍ እስብዳልየት አቁርደት ክምሰል ከምክም አከደ። እምበል ዲብ ሕሊል ባርካ ለሀለያ ዐወሊ ማይ እግል ልስነያ በድሎት ዐነድር ማይ መዲነት፣ ከረበት ለኢበጽሐት ድዋራት መዲነት ከጥ እግል ልትመደድ ዲቡ፣ ዲብ ከጥ አቁርደት ተክረሬት ለሀለ መሓዛት ቢንቶታት እግል ልሸቀ ዲቡ ወመርግ ለትመልአ አሽራም አንደፎት ክፋል ናይ በርናምጅ ክምሰልቱ አብርሀ። እላ መዓወነት ኩሎም ጀሃት ወመዓያ ለትጠልብ ወራት ሰራ ዲብ ፈዓልየት ክምሰል ሀለ አሰይድ ኢሳቅ እብ ተውሳክ አከደ። ምሽርከት ዲብ በሀበው ረአይ መዳለዮም እግል ዐውቴ ለበራምጅ ሐቆ ለአከደው ምን ሽቅል በረ እንደ ገብአ ስኒን ዋዲ ለሀለ ከጥ ማይ ርሱሕ መዲነት አቁርደት ሐል እግል ልግበእ እግሉ እብ ንዋይ ለትባላዕ ለሀላ ሸትል ሸዋርዕ ህዬ ለልትሐፈዝ እበ ሓለት እግል ተህሌ ለልብል ወብዕድ አራእ ቀደመው። ምን አቅሊም ጋሽ ባርካ እንዴ ኢንፈግር፣ ማሕበር ወጠን አዋልድ አንሳት ኤረትርያ መሻረከት ወመጃገረት አንሳት ዲብ ተዕሊም እግል ትዕቤ ምስል ናይ ሽቅል ሰብ ሽርከቱ ወምጅተማዕ ከድም ህለ። ክም ክፋል ናይላ ፈርዕ ለማሕበር ዲብ አቅሊም ጋሽ ባርካ ለመጥ ቅራአት ዲብ አንሳት እግል ልስበቅ ወአምር ካፊ እግል ልክሰባ ለአመመ በርናምጅ ዲብ ባረንቱ ተሰርገለ። መስኡለት ማሕበር ወጠን አዋልድ አንሳት ኤረትርያ አቅሊም ጋሽ ባርካ አሰይደ ይሕደጋ ዮሐንስ፣ አግዳ ወራትላ እብ መዓወነት መክተብ መርከዚ ማሕበር ወጠን አዋልድ አንሳት ኤረትርያ፣ መርከዝ ብሑስ ወተውሲቅ ጀብሀት ሸዕብየት እግል ዲሞቅራጥየት ወዐዳለት ለሰርገለ በርናምጅ ዋልዴን እብ ዓመት እማቴ ፍንቲት፣ ዲብ አዋልደን ለመጥ ቅራአት እግል ልስበቅ መስኡልየት ክብድት ክምሰል በን እንደ ፈሀመያ እብ መትሐሳር እግል ልክደመ ክምሰል በን ሸርሐት። እት ፈርዕ መስኡለት ቀድየት ሲያሰት ወተንዚም አሰይዳ ክብረት ተኸሴ እብ ጀሀታ፣ ለደርሰት እም እንደ ትበኔት ምጅተማዕ ጠውር እግል ለህሌ ለገብእ ጅህድ እምበል ፈዛዐት አንሳት እግል ልትዐወት ሰበት ኢቀድር እማት አጀኒተን ምን ንእሾም ለመጥ ቅራአት እግል ለአስብቅዋ እቶም እግል ልክደማ አትፋቀደት። ሸባባት ምዴርየት ግንዳዕ አርዛቅ ድዋሮም እግል ለአድምኖ ወልረዝቆ ከድሞ ክምሰል ሀለው ሸርሐው። ህቶም እሊ ለአከደው ዲብ እምባት ከላ ዲብ ሕፍዘት ማይ ወትርበት እተ ክምሰልሁመ ሸትል ለረከዘት ኬዋ ዲብ በሰርግሎ ዲበ ሀለው ኢነት ቱ። ለሽቅል ምን መርሐው ሰብ መቅደረት ሐርስ መሀንድስ ከሰተ ገብረትንሳኤ ዲብ በሀበያ ሐብሬ ለሸባባት እግል ሸትል ለገብእ 800 ሕፈር ክምሰል አዳለው ወ600 ምትር አክረት ወአሸርዓት ክምሰል ሸቀው ሸርሐ። እት ምዴርየት ባርንቶ መንሱራ ዐመልየት ደሪስ ወአድረሶት እግል ትትቀየም ወፍገሪት ደረሳ እግል ትትደቀብ ለሰዴ ህድግ ገብአ። እተ ምሽርፊን፣ ሙደራእ መዳርስ፣ መስኡሊን ውሕደት መስኡልየት እዳረት ደዋዬሕ ወወካይል ሸዐብ ለሻረከው ዲብ ጌማም መአሰሳት ተዕሊም አስክ ብሩር ረዪም ምን ፈዬሕ ዲብ አድመኖት ወአብካት ተዕሊም ዶር ዐቢ ምንመ ቀድም፣ ብዝሕ ደረሰ ላኪን ምስለ ገይሱ ለሀላ ሰበት ኢኮን፣ እግል አሳነዮቱ ዲበ ልትነሰእ ምስዳራት ተሀደጋ። እት ምዴርየት ባረንቶ ዲበ ገአ ተቅይም፣ መስኡል ፈርዕ ውዛረት ተዕሊም አቅሊም ጋሽ በርካ ሰይድ መሐመድ ዐሊ እብራሂም ዲበ ሓለፈ ልእከት፣ ዲብ መዳርስ ለሀላ መሐገዝ ብንየት ተሕትየት ወአላት ሐል እግል ልርከብ ልትከደም ክምሰል ሀለ እንደ ሐበረ፣ መዋጥኒን ራክባሙ ለህለው አብካት ተዕሊም እግል ልትነፍዖ እቡ፣ መዓወነት ጀሃት ሕኩመት ወሸዐብ ክምሰል ለአትሐዘ ሸርሐ። ሙዲር ምዴርየት ባረንቶ አሰይድ አውረልዮ ጃኮመኒ ወመመቅርሐይ ሽቁል ምዴርየት ባረንቶ አሰይድ የማነ ተስፈ ሚካኤል እብ ጀህቶም፣ መሻረከት ዲብ ዐግሎ ተዕሊም እግል ትዕቤ፣ እብ ጀህት እዳረት ጅህድ ክምሰል ገብእ እንደ ሐበራ፣ ለናቅሰ አላት እግል ልትመም እብ መዓያ ልትነሰእ ለጸንሐ መባደራት እግል አተላሌ አትፋቀደው። ሓይሳም ወሓይሳት መጣብላትና ልግሉ ታብል ዐልኩም አክባር ዐቱ ሐቆላ ሐጫር መትዓደይት አክባር ካርጅ መታብዐትኩም እንሴ። ፈረንሳ ዲብ መንጠቀት ምውዳቅ ጸሓይ አፍሪቅያ ትወዴ ለህሌት ሐምላት ዐስከርየት እግል ተአደቅቦ ክምሰል ተሐበረት። ለዐድል ለሸርሐት ዲብ ሐልፈት ሰነትመ ዲብ ማሊ ለሀላ መዐስከራት ዴሽ ሕፍዝ ሰላም መነዘመት ምጅልስ ቅራን ሐቆ ለገአ ህጁም እርሃብ ቱ። እብሊ ህጁም ምን ልውሕዶ ሰብዕ ምን ዐሳክረ ክምሰል ጃርሐው እንደ ሐበረት ፈረንሳ፣ በሊስ ናይለ ህጁማት ላተ ዐመልያት ዐስከርየት እግል ቲዴ ክምሰል ታመ ተአመረት። ፈረንሳ ለዐመልየት እግል ቲዴ ምስለ ዲብ ሐልፈየ አውርሐት ቅሩብ ለተአሰሰት ናይ መንጠቀት ቅዋት ዐስከርየት መዓወነተ ክምሰል ተአተርድመ ሻርሐት ህሌት። ሐምስ ድወል መንጠቀት ምውዳቅ ጸሓይ አፍሪቅያ በህለት ማሊ፣ ቻድ፣ ኒጀር ወማውሪታንያ እተ ክምሰልሁመ ቡርኪና ፋሶ እግል ሀወኖት እርሃብ ለአመመ ናይ ሕበር ቅዋት ክምሰል አሰሰየ ልትአመር። እብ ፈረንሳ ለልትመራሕ ዲብ ሰነት 2013 ዲብ ማሊ ለአትፈረረት ዴሽ ሕፍዝ ሰላም አምንላ ዲብ አድመኖት ለአምጸያሁ ፍገሪት ክምሰል አለቡመ ተቃሪር ለአክዶ። ለዴሽ እበ ገብአ ዲብ ህጁማት ምን ልውሕድ 110 ምን አንፋሩ ክምሰል ከስረ ልትሀደግ። ዲብ ዮም 15 አብሪል ወዐላሁ ለሰርገላ መሓበር ድወል ዐረብ በህለት ጃምዐት ድወል ዐረብ መትነፋዕ ጋዛት ስሙም ክምሰል ልትቃወም እንደ ሐበረ፣ ለዲብ ሱርያ ገብአ ልትበህል ለሀለ ህጁም ጋዝ ስሙም እብ ድንያይ ሐሽም ተሐቂቃት እግል ልግበእ ዲቡ ልትላከ ህለ። ተሜርሐት ወውቁላም ወካይል አንፋር ድወል ለሻረከው ዲብ ስዑድያ ለገአ ወዐላ ብዝሓም ምሽተርከት ለብእቱ ደግሽ ሶርያ ሐል ስያሰት እግል ልርከብ ክምሰል ለአይዶም አከደው። ጃምዐት ድወል ዐረብ እምበል እሊ፣ ኢራን ዲብ ቅድየት ድወል እዴሃ እንደ አቴት፣ አምን፣ ሰላም ወመትቀዳም ለመንጠቀት ተሐምርክ ክምሰል ህሌት እንደ ሸከው፣ መዋዲተ እብ ድግማን ሰቀው። እት ኢራን እድንያይ መኔዕ እግል ልግበእ እንደ ትላከ ለመሕበር፣ ኢራን ዲብ ሶርያ ወየመን እት ፍርርቶም ለህሌት ሚሊሻ እግል ትስሐብ፣ እድንያይት ሊቃ ወጨቀጥ እግል ልግበእ ዲባመ ጠልበው። እሊ ክንዲ እንቱ፣ መሕበር ድወል ዐረብ ምፍጋር ጸሓይ አልቁድስ ለዓሲመተ ደውለት ፈለስጢን እግል ትትአሰስ እብ ፈለስጢኒን ልትቀደም ለሀለ ጠለብ ለአይዶ ዲብ ህለው አንፋር ድወል ዲብ ሰዳይት እንሳንየት ወብነ ፈለስጢን እተ ክምሰልሁመ ፈለስጢኒን ለትውዕል ሰዳይት ማል እግል ሊደው ገለድ በይአው። ክም ክፋል ናይለ ገለድ፣ መልክ ስዑድያ ሰልማን ብን ዐብደልዐዚዝ እግል ፈለስጢኒን ሰዳይት እንሳንየት ለገብእ አው ለሸቀ ጀሀት እተ ክምሰልሁመ መነዘመት ምጅልስ ቅራን ወፈለስጢኒን ለወድዎ ግድለ አሰሶት ስያደት ለትአከድ ድወል ለገብእ ናይ 200 ሚልዮን ዶላር ሰዳይት ማል እግል ሊደ ክምሰልቱ ገለድ በአ። ጃፓን ወቻይና ዕላቃተን እተ ክምሰልሁመ እቅትሳደን እግል ለአተርዳ ዲብ ዮም 15 አብሪል ዲበ ወደያሁ ልቃእ አተፈቀያ። ክልኤ ለደውለት ዲብለ እትፋቅየት እላ ለበጽሐያ ዲብ ጃፓን ናይ ክልኤ አምዕል ዝያረት ወደ ለሀለ ወዚር ካርጅየት ቻይና ዋንግ ዩ ምስል ናይ ጃፓን ታንጃሁ ታሮ ካኖ ሐቆለ ወደይ ህድግ ቱ። ለወዘራእ ዲብ ሀበው ናይ ሕበር ሙእተመር ሰሐፊ ህድጎም ዲብ አደቀቦት ዕላቀት እቅትሳድ ለረከዘ ክምሰል ዐለ እንደ ሐበረው፣ ዲብ አሳሲ መፋህመት ባጽሓም ክምሰል ሀለው ሸርሐው። ወዚር ዋንግ ዲብ ሐልፈያ ሴዕ ሰነት ዲብ ጃፓን ጀውለት ሽቅል ወደ ለሀለ ናይ ሰልፍ ውቁል በዐል ሰልጠት ቻይና ክምሰልቱመ ተቃሪር ለሐብሮ። እተ ሐልፈ ሰነት ርኢስ ቻይና ሺ ጂንፒንግ ምስል ርኢስ ውዘራእ ጃፓን ሺንዞ አቤ ዲበ ወደዩ ልቃእ ዕላቀት ድወሎም እግል ለአተርዶ ለአመመው ምስዳራት እግል ልንስኦ ክምሰልቶም ህይ እትፉቃም ዐለው። ቻይና ወጃፓን እብ ቅድየት በሐር ምፍጋር ጸሓይ ቻይና፣ አሳር እስትዕማር ወቅድየት ሽብህ ጀዚረት ኮርያ እተ ክምሰልሁመ ብዕድ እድንያይ ቅድያት ዲብ ኢመፋህመት ክምሰል ሀለያመ ልትአመር። ዲብ ምግባይ እንክር አሜሪካ ለአንበጣ በረድ ለበዝሐ ዲበ ሓለት ጀው እኪት ዲብ ዮም 15 አብሪል ዲብ እንክር ምፍጋር ጸሓይ ለዐድ ክምሰል አተላሌት ልትሸረሕ ሀለ። እብ ሰብለ ሓለት ጀው እኪት ሐድ 60 ሰንቲሜትር ለመትወቃሉ በረድ ክምሰል ከመረ ተቃሪር ዲብ ለሐብሮ፣ ዲብ ሚሽጋን ሌጠ ዝያድ 300 አልፍ አብያት እምበል ከህረበት ክምሰል ተርፈ ማህየት ፈሀመ። እምበል እበ ሓለት ለጠቢዐት ዲብ ዮም 15 አብሪል ዝያድ 1800 ሰፈርያት ክምሰል ተዐንቀፈ ሀይአት መዋሰላት ጀው አሜሪካ ሐበረት። እበ ሓለት ጀው እኪት ዲብ ምግባይ እንክር ለዐድ ምን ልውሕዶ ሰለስ ነፈር ክምሰል ሞተው ወብዝሓም ምክራዮም ቅዊት ክምሰል ህሌት ዲብ ልትአመር፣ እለን ሳልስ እለንመ እግል ለአተላሌ ክምሰል ቀድር ልትሀደግ ሰበት ሀላ ከሳር እግል ቲዚድ ክምሰል ቀድር ልትፈረህ። አጀኒት ደገልል ወኔብረት አፍዱግ አግደ አራይ ለብቆት ጠቢዐት ጋብአም ክምሰል ሀለውመ ልትአመር። ሓይሳም ወሓይሳት መጣበለትና እግል ዮም ምሴት ዱሉይ ለዐለ አክባር ዲብ ለታምም ሰላም ትሬ።